ܒܫܡܐ ܕܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܫܠܡܐ ܘܫܝܢܐ ܘܒܘܪܟܬܐ ܠܟܠܘܟܘܢ، ܓܘ ܒܬܘܟܘܢ، ܓܘ ܐܬܪ̈ܘܬܐ ܕܝܢܐ ܓܘ ܐܝܩܘܬܐ ܘܥܣܩܘܬܐ، ܘܦܪܝܫܐܝܬ ܓܘ ܐܬܪ̈ܘܬܐ ܕܐܝܬ ܦܠܫܐ، ܘܗܢܝܘܬܐ، ܒܣܝܡܘܬܐ، ܚܘܠܡܢܐ ܐܡܝܢܐ ܩܐ ܡܪܥܢܐ ܕܝܘܟܘܢ، ܦܪܝܫܐܝܬ ܩܐ ܝܠ̈ܐ ܙܥܘܪ̈ܐ، ܘܩܐ ܕܐܢܝ ܕܝܢܐ ܓܘ ܫܘܝܬܐ ܕܡܪܥܐ. ܐܘܢܓܠܝܘܢ ܕܐܕܝܘܡ ܝܠܗ ܪܒܐ ܪܒܐ ܥܡܘܩܐ، ܪܒܐ ܡܠܝܐ ܝܠܗ. ܪܒܐ ܡܢ ܐܢܫ̈ܐ ܐܝܡܢ ܕܐܗܐ ܐܘܢܓܠܝܘܢ ܫܡܥܝ ܠܗ، ܟܬܢܝ ܚܙܝܡܘܢ ܐܚܢܢ ܒܟܪܒܐ ܝܘܚ، ܐܚܢܢ ܦܠܫܐ ܚܕ ܡܢ ܕܗܘ ܐܚܪܢܐ، ܢܘ ܡܫܝܚܐ ܕܟܪܒ ܠܗ، ܥܒܪܗ ܓܘ ܗܝܟܠܐ، ܡܚܝܐ ܠܗ، ܟܠ ܡܝܙܐ ܕܝܗܝ ܡܘܚܕܪܗ، ܦܘܠܛܐ ܠܗ، ܐܢܝ ܕܩܕ ܙܒܘܢܐ ܗܘܐ ܥܪ̈ܒܐ، ܝܘܢ̈ܐ، ܬܘܪ̈ܐ، значит، ܨܦܝܝ ܝܠܗ. ܐܚܢܢ ܕܐܟܝ ܚܕܟܡܐ ܥܕܢܐ ܒܟܪܒܐ ܝܘܚ، ܢܘ ܝܫܘܥ، ܝܫܘܥ ܕܐܗܐ ܡܢܕܝ ܥܒܕ ܠܗ. ܩܐ ܒܘܬ ܕܐܝܐ ܡܘ ܐܝܬ؟ ܪܒܐ ܗܕܟܐ ܡܢ ܦܬܐ، ܪܒܐ ܡܢ ܠܚܩܘ، ܘܪܒܐ ܕܐܟܝ ܒܘܩܒܠܢܐ، ܚܒܪܐ ܒܚܒܪܐ ܒܫܩܠܘܢܐ ܐܘܢܓܠܝܘܢ. ܠܐ ܝܢܐ ܒܝܕܥܝܐ ܩܕ ܐܘܢܓܠܝܘܢ، ܐܢܝ ܗܩܝܬ̈ܐ ܕܩܕ ܒܐܡܪܐ ܝܠܗ، ܐܢܝ ܫܘܠܢ̈ܐ ܕܩܕ ܗܘܝܐ ܝܢܐ، ܒܟܬܒܐ ܝܠܗ، ܐܝܬܢ ܚܘܬܝܗܝ، ܐܝܐ ܚܕ ܛܠܢܝܬܐ ܝܠܗ، ܐܝܢܐ ܐܝܬܢ ܚܘܬܝܗܝ ܪܒܐ ܡܢܕܝܢ̈ܐ ܩܕ ܐܚܢܢ ܒܠܟܐ ܕܠܐ ܝܘܚ ܒܪܓܫܐ، ܘܐܕܝܘܡ ܝܘܡܐ ܡܢ ܢܘܩܐ ܓܒܐ، ܡܢ ܡܕܥܐ ܘܡܢ ܝܕܥܬܐ ܓܒܐ، ܐܢܝ ܡܢܕܝܢ̈ܐ ܝܢܐ ܟܠܗ ܦܝܫܐ ܡܘܪܝܙܐ، ܟܠܗ ܦܝܫܐ ܝܢܐ ܬܘܢܝܐ ܒܝܕ ܐܣܝ̈ܐ، ܒܝܕ ܐܢܫ̈ܐ ܡܫܡܗ̈ܐ، ܒܝܕ ܐܢܫ̈ܐ ܕܩܕ ܬܚܡܘܢܐ ܝܢܐ ܘܣܚܣܘܝܐ ܝܢܐ ܥܠ ܪܘܚܐ ܘܚܝ̈ܐ ܕܒܪܢܫܐ، ܥܠ ܬܚܡܢܬܗ، ܥܠ ܚܘܫܒܐ ܕܝܗ، ܥܠ ܡܕܥܐ ܕܝܗ، ܬܚܡܘܢܐ ܝܢܐ ܐܢܝ ܡܢܕܝܢ̈ܐ ܐܝܬ. ܕܐܟܝ ܐܝܬ ܘܐܝܟܐ ܐܝܬ. ܐܕܝܐ ܒܬ ܚܙܚ ܚܕܟܡܐ ܛܦܦ̈ܐ ܘܚܕܟܡܐ ܦܣܘܩ̈ܐ ܡܢ ܕܐܗܐ ܟܬܒܐ ܩܕܝܫܐ، ܡܢ ܕܐܗܐ ܗܩܝܬ. ܡܢܕܝ ܩܕܡܝܐ ܝܠܗ، ܒܝܬܐ ܕܐܠܗܐ ܡܘܕܝ ܝܠܗ؟ ܐܗܐ ܝܠܗ ܒܝܬܐ ܕܐܠܗܐ؟ ܠܐ. ܐܗܐ ܝܢܐ ܐܪܒܥܐ ܓܘܕܢ̈ܐ ܒcement، ܒܐܪܡܛܘܪܐ، ܒܩܝܣܐ ܦܝܫܐ ܒܢܝܐ، ܩܕ ܐܚܢܢ ܓܘܗ ܒܓܡܥܝܐ ܝܘܚ، ܘܝܠܗ ܗܝ ܕܘܟܐ ܕܩܕ ܐܚܢܢ ܒܐܘܪܚܐ ܕܐܘܢܓܠܝܘܢ ܒܥܝܚ ܗܘܚ ܒܝܬܐ ܕܐܠܗܐ. ܐܚܢܢ. ܠܐ ܟܪܦܘܝܟܐ، ܠܐ ܐܢܝ ܒܠܘܟܐ ܕcement. Уважение ܕܒܝܬܐ ܕܐܠܗܐ ܝܠܗ уважение ܕܚܕ ܩܐ ܕܗܘ ܐܚܪܢܐ، ܣܒܒ ܓܘ ܠܒܐ ܕܝܢ، ܓܘ ܪܘܚܐ ܕܝܢ ܝܠܗ ܪܘܚܐ ܕܩܘܕܫܐ ܒܚܕܪܐ. ܓܘ ܠܒܐ ܕܝܢ ܝܠܗ ܗܝܡܢܘܬܐ، ܓܘ ܠܒܐ ܕܝܢ، ܓܘ ܪܘܚܐ ܕܝܢ، ܓܘ ܦܘܠܚܢܐ ܕܝܢ ܝܢܐ ܫܘܠܢ̈ܐ ܕܐܠܗܐ. ܠܐ ܥܠ ܐܪܥܐ، ܥܠ ܦܘܠ، ܥܠ ܕܐܗܐ ܥܘܡܪܐ ܩܕ ܐܕܝܘܡ ܐܝܬܢ، ܡܢ ܒܬܪ 1000 ܫܢ̈ܐ ܢܒܪܢܐ ܒܬ ܬܠܚܝ ܠܗ، ܚܕ ܐܚܪܢܐ ܒܬ ܒܢܝ، ܐܢ ܗܘܝ ܡܫܝܚܝ̈ܐ ܦܝܫܐ، ܥܘܡܪ̈ܢܐ ܩܕ ܩܡܬܐ ܐܝܬ ܗܘܐ ܐܕܝܐ ܠܝܬܢ. ܐܢܝ ܡܢܕܝܢ̈ܐ ܠܐ ܝܢܐ ܩܕ ܐܢܫܐ ܗܕܟܐ ܥܠܝܗܝ ܚܙܐ ܒܚܕ ܐܘܪܚܐ ܕܩܕ ܐܗܐ ܒܝܬ ܐܠܗܐ ܝܠܗ، ܠܐܟܐ ܟܘ ܡܢܕܝ ܠܐ ܡܣܢܘܕܢ. ܐܝܢܐ ܐܢ ܐܢܐ ܦܠܛܢ ܓܘ ܥܠܘܠܐ، ܓܘ ܟܘܟܐ، ܓܘ ܒܝܬܐ، ܓܘ ܡܕܪܫܬܐ، ܬܡܐ ܟܠ ܡܢܕܝ ܡܣܢܘܕܢ، ܬܡܐ ܠܐ ܝܠܗ ܒܝܬ ܐܠܗܐ. ܬܡܐ ܡܨܢ ܕܓܪܢ، ܡܨܢ ܩܛܠܢ، ܡܨܢ ܦܠܫܢ، ܡܨܢ ܟܘܣܝܬܐ ܡܬܢ ܒܪܫܐ ܕܐܢܫ̈ܐ، ܡܨܢ ܬܪܓܘܒܠܝ ܥܒܕܢ، ܝܗܒܢ ܫܩܠܢ. ܩܡܘܕܝ؟ ܣܒܒ ܬܡܐ ܠܐ ܝܠܗ ܒܝܬܐ ܕܐܠܗܐ. ܩܢܝܫܢܐ، ܐܝܬܢ ܚܕ ܦܪܫܘܢܝܐ، ܣܒܒ ܠܐܟܐ ܒܓܡܥܝܐ ܝܘܚ ܟܠܢ ܒܚܕ ܪܘܚܐ ܐܚܪܬܐ، ܒܚܕ ܬܚܡܢܬܐ ܐܚܪܬܐ. ܡܢ ܒܬܘ̈ܬܢ ܦܠܛܚ ܒܚܕ ܐܘܪܚܐ ܐܚܪܬܐ. ܒܐܬܝܐ ܝܘܚ ܠܐܟܐ ܩܕ ܡܚܚ ܚܕ ܡܢܕܝ ܓܒܚ، ܘܠܐܟܐ ܚܕ ܡܢܕܝ ܙܪܥܚ ܓܘ ܠܒܐ ܕܚܕ ܕܗܘ ܐܚܪܢܐ. ܐܗܐ ܝܠܗ ܒܝܬܐ ܕܙܪܥܘܬܐ. ܐܝܢܐ ܙܪܥܘܬܐ ܐܝܟܐ ܒܪܚܫܐ ܝܠܗ؟ ܒܪܚܫܐ ܝܠܗ ܓܘ ܠܒܝ، ܓܘ ܬܚܡܢܬܝ، ܓܘ ܦܪܡܝܬܝ، ܓܘ ܠܫܢܝ، ܓܘ ܚܙܝܬܐ ܕܥܝܢܝ، ܓܘ ܗܝܪܬܐ ܕܩܐ ܐܢܫ̈ܐ. ܬܡܐ ܝܠܗ ܩܕ ܐܠܗܐ ܒܚܝܐ ܝܠܗ. ܗܝ ܕܘܟܐ ܝܠܗ ܒܝܬܐ ܕܐܠܗܐ. ܩܐ ܒܘܬ ܕܐܗܐ ܐܗܐ ܬܦܩܬܐ ܕܝܢ ܠܐܟܐ، ܣܘܟܠܐ ܕܝܗ، смысл، значение ܕܝܗ، ܝܠܗ ܩܕ ܡܚܚ ܕܐܟܝ ܥܒܪܢ ܓܘ ܕܐܗܐ ܒܝܬܐ ܘܕܐܟܝ ܦܠܛܢ ܡܢ ܕܐܗܐ ܒܝܬܐ. ܒܡܘܕܝ ܝܘܩܪܐ؟ ܝܠܗ ܚܕܐ ܐܪܥܐ ܙܪܝܥܬܐ ܠܒܝ، ܝܠܗ ܚܕܐ ܬܚܡܢܬܐ ܚܕܬܐ ܥܒܪܬܐ ܓܘ ܪܫܝ، ܝܠܗ ܚܕ ܡܢܕܝ ܫܘܚܠܦܐ ܓܘܝ ܝܢ ܠܐ؟ ܕܐܟܝ ܕܒܛܝܠܐ ܥܒܝܪܢ، ܒܛܝܠܐ ܕܦܠܛܢ. ܣܦܝܩܐ ܐܬܝܢ، ܣܦܝܩܐ ܒܐܙܠܢ. ܐܗܐ ܡܢܕܝ ܩܕܡܝܐ ܝܠܗ ܩܕ ܗܝܟܠܐ ܡܥܢܝܘܗ ܐܘܐ ܝܠܗ، значит، храм. ܡܢܕܝ ܕܬܪܝ ܝܠܗ ܩܕ ܗܝܟܠܐ، ܝܥܢܝ ܠܒܢ، ܬܚܡܢܬܢ، ܪܘܚܢ، ܓܢܢ، ܝܠܗ ܕܘܟܐ ܕܦܪܫܬܐ ܕܛܒܬܐ ܡܢ ܒܝܫܬܐ. ܠܐ ܐܡܪܝ ܟܘ ܐܢܫܐ ܩܕ ܐܢܐ ܠܐ ܝܘܢ ܒܝܕܥܐ ܛܒܬܐ ܡܘܕܝ ܝܠܗ، ܩܕ ܥܒܕܢ ܒܝܫܬܐ. ܠܐ ܐܡܪ ܟܘ ܐܢܫܐ ܩܕ ܐܢܝ ܡܢܕܝܢ̈ܐ ܩܐ ܕܝܢ ܠܐ ܝܢܐ ܐܡܝܪ̈ܐ، ܠܐ ܝܢܐ ܡܘܠܦܐ. ܣܒܒ ܓܘ 100 ܫܘܠܢ̈ܐ ܕܩܕ ܐܢܐ ܥܒܕܢ، ܐܢܐ ܒܝܕܥܝܐ ܝܘܢ ܩܕ 99 ܕܐܢܝ ܫܘܠܢ̈ܐ ܐܡܢܝ ܕܘܙ ܝܢܐ، ܐܡܢܝ ܚܠܛܐ ܝܢܐ. ܠܐ ܓܢܢ ܡܚܚ ܠܗ ܥܠ ܕܗܝ ܐܘܪܚܐ ܕܩܕ ܐܢܐ ܠܐ ܦܘܪܡܝ ܠܝ، ܠܐ ܝܘܢ ܒܝܕܥܐ ܗܕܟܐ ܗܘܐ ܠܗ. ܠܝܬ ܗܘܐ ܠܝ ܝܕܥܬܐ ܒܘܬ ܕܐܗܐ ܡܢܕܝ، ܩܕ ܕܘܓܠ ܠܝ. ܠܝܬ ܗܘܐ ܠܝ ܦܪܡܝܬܐ ܒܘܬ ܕܐܗܐ ܡܢܕܝ، ܩܕ ܫܘܪܐ ܠܝ ܦܠܫܐ، ܫܘܪܐ ܠܝ ܕܓܘܠܐ، ܫܘܪܐ ܠܝ ܥܒܕܐ ܫܘܠܢ̈ܐ ܕܩܕ ܠܐ ܝܢܐ ܚܫܝܚ̈ܐ. ܐܚܢܢ ܪܒܐ ܓܗ̈ܐ، ܪܒܐ ܓܗ̈ܐ، ܘܦܟܬܝ ܟܠ ܚܕ ܡܢܕܝ ܦܪܡܘܝܐ ܝܘܚ ܩܕ ܡܘܕܝ ܝܠܗ ܕܘܙ، ܡܘܕܝ ܝܠܗ ܠܐ ܕܘܙ. ܒܠܟܐ ܕܪܒܐ комплексированный ܡܢܕܝܢ̈ܐ ܗܘܝ ܩܕ ܐܢܐ ܠܐ ܝܕܥܢ ܒܘܬ ܕܝܗܝ، ܠܐ ܝܘܢ ܫܡܝܥܐ ܒܘܬ ܕܝܗܝ. ܐܝܢܐ ܓܘܢܐܝܬ ܟܠ ܚܕ ܒܪܢܫܐ ܓܘ природа ܕܝܗ، ܓܘ натура ܕܝܗ، ܘܓܘ ܡܢܕܝܢ̈ܐ ܕܩܕ ܡܢ ܣܪܘܬܗ، ܡܢ ܒܝܬܐ ܝܠܝܦܐ ܝܠܗ، ܡܢ ܡܕܪܫܬܐ ܝܠܝܦܐ ܝܠܗ، ܡܢ ܥܘܡܪܗ ܝܠܝܦܐ ܝܠܗ، ܒܝܕܥܝܐ ܝܠܗ ܡܘܕܝ ܝܠܗ ܛܒܬܐ، ܡܘܕܝ ܝܠܗ ܒܝܫܬܐ، ܘܕܐܟܝ ܠܙܡ ܐܙܠ ܐܘܪܚܐ ܕܝܗ. ܘܥܕܬܐ ܝܢ храм ܝܠܗ ܚܕ symbol ܩܕ ܐܢܝ ܬܪܝ ܡܢܕܝܢ̈ܐ ܦܪܫܐ ܝܠܗ ܚܕ ܡܢ ܕܗܘ ܐܚܪܢܐ. ܦܪܫܐ ܝܠܗ ܚܕ، ܠܐܟܐ ܓܘ ܕܐܗܐ ܥܘܡܪܐ ܐܝܟܐ ܕܐܚܢܢ ܓܡܝܥܐ ܝܘܚ، ܠܐ ܝܘܚ ܐܬܝܐ ܩܕ ܪܩܕܚ ܫܘܪܚ. ܠܐ ܝܘܚ ܐܬܝܐ ܠܐܟܐ ܩܕ sport ܥܒܕܚ. ܠܐ ܝܘܚ ܐܬܝܐ ܠܐܟܐ ܩܕ ܠܡܒܕܐ ܚܕ ܡܢܕܝ ܐܚܪܢܐ. ܐܬܝܐ ܝܘܚ ܠܐܟܐ ܩܕ ܨܠܚ ܨܠܘܬܐ. ܐܬܝܐ ܝܘܚ ܠܐܟܐ ܩܕ ܚܙܚ ܣܢܝܩܘܬܐ ܕܡܢܝ ܡܘܕܝ ܝܢܐ. ܐܬܝܐ ܝܘܚ ܠܐܟܐ ܩܕ ܚܕ ܪܘܚܐ ܡܟܝܟܬܐ ܗܘܝ ܠܢ، ܦܠܛܚ ܦܘܠܚܢܐ ܕܝܢ ܓܘ ܟܠ ܫܒܬܐ ܗܘܐ ܒܚܕܐ ܐܘܪܚܐ ܐܚܪܬܐ، ܒܚܕ ܦܨܠܐ ܐܚܪܬܐ. ܩܐ ܒܘܬ ܕܐܗܐ ܐܗܐ ܥܘܡܪܐ، ܐܗܐ ܕܘܟܐ ܝܠܗ ܕܘܟܐ ܕܩܕ ܝܗܒܢ ܠܗ концентрация ܩܐ ܦܪܫܬܐ ܕܛܒܬܐ ܘܒܝܫܬܐ. ܡܢܕܝ ܕܬܠܬܐ ܝܠܗ ܩܕ ܓܘ ܒܝܬ ܐܠܗܐ، ܓܘ ܠܐܟܐ، ܓܘ ܕܐܗܐ ܒܝܬܐ ܝܢ ܓܘ ܠܒܐ ܕܝܢ، ܐܢܐ ܡܘܕܝ ܡܒܘܥܐ ܬܘܪܣܝܐ ܒܚܙܝܐ ܝܘܢ، источник ܕпитания، ܡܒܘܥܐ ܬܘܪܣܝܐ، ܐܕܝ ܡܘܕܝ ܝܠܗ ܠܐܟܐ، ܕܐܟܝ ܝܠܗ ܠܐܟܐ. ܠܐܟܐ ܐܢܐ ܒܡܢܝ ܒܬ ܦܩܢ ܡܢ ܟܠ ܒܘܫ ܙܘܕܐ؟ ܒܬ ܦܩܢ ܒܓܢܝ، ܒܬܪܬܐ ܕܓܢܝ، ܬܪܬܐ ܝܠܗ совесть. Анализ ܥܒܕܢ ܩܐ ܓܢܝ، ܨܠܘܬܝ، ܨܘܡܝ، ܗܝܪܬܐ ܕܥܘܡܪܐ، ܩܘܪܒܢܐ ܩܕܝܫܐ، ܐܢܝ ܩܠܐ، choir ܩܕ ܒܙܡܪܐ ܝܠܗ، ܐܢܫ̈ܐ ܩܕ ܚܕ ܡܢ ܕܗܘ ܐܚܪܢܐ ܚܘܒܢܐ ܝܢܐ، ܒܫܠܡܐ ܗܡܙܘܡܐ ܝܢܐ، ܟܠ ܡܕܘܥܐ ܩܕ ܐܢܐ ܕܥܪܢ ܥܠ ܓܢܝ، ܚܙܢ ܐܢܐ ܡܘܕܝ ܦܨܠܐ ܦܪܨܘܦܐ ܝܘܢ، ܐܢܐ ܡܢܝ ܝܘܢ، ܓܘ ܠܒܐ ܕܝܝ، ܓܘ ܬܚܡܢܬܐ ܕܝܝ، ܓܘ отношения ܡܢ ܓܢܝ، ܒܡܘ ܬܪܣܘܝܐ ܝܘܢ ܓܢܝ، ܡܘ ܝܠܗ питание ܕܝܝ. ܐܘܦ ܐܗܐ ܝܠܗ ܚܕ ܡܢ ܕܝܠܝܬ̈ܐ، ܡܢ характеристика ܕܥܕܬܐ. ܡܢܕܝ ܕܬܪܝ ܝܠܗ ܠܐܟܐ ܣܘܟܠܐ ܕܥܒܕܝ. ܣܘܟܠܐ ܕܥܒܕܝ ܦܘܠܚܢܝ ܡܘܕܝ ܝܢܐ؟ Значит, значение ܘsmysl ܕܗܝܡܢܘܬܐ ܕܝܝ ܐܝܟ ܚܕ ܡܫܝܚܝܐ ܩܕ ܒܐܬܝܐ ܝܢܐ ܠܥܘܡܪܐ، ܚܕ ܡܫܠܡܢܐ ܒܬ ܐܙܠ ܠܡܣܓܕ، ܚܕ ܝܗܘܕܝܐ ܒܬ ܐܙܠ ܠܣܝܢܓܘܓܐ ܕܓܢܗ. ܐܢܝ ܐܢܫ̈ܐ ܩܕ ܒܚܕ ܦܨܠܐ ܐܚܪܢܐ ܗܡܘܢܐ ܝܢܐ ܒܬ ܐܙܠܝ ܥܠ ܚܪܡܐ ܕܓܢܝܗܝ، ܥܠ ܗܝܟܠܐ ܕܓܢܝܗܝ، ܡܘܕܝ ܣܘܟܠܐ ܐܝܬܠܗܘܢ ܩܬܝܗܝ، ܩܐ ܟܠ ܚܕ ܦܪܨܘܦܐ. ܐܕܝ ܒܘܫ ܙܘܕܐ ܝܠܗ، ܐܕܢܝ ܒܘܫ ܙܘܕܐ ܝܠܗ، ܐܢܐ ܒܘܫ ܩܘܪܒܐ ܝܘܢ ܠܐܠܗܐ، ܐܢܝ ܒܘܫ ܩܘܪܒܐ ܝܢܐ ܠܐܠܗܐ. ܘܒܫ ܩܡܘܕܝ ܠܙܡ ܗܘܢ ܚܕܟܐ ܩܘܪܒܐ ܠܐܠܗܐ؟ ܩܡܘܕܝ ܠܙܡ ܗܘܢ ܚܕܟܐ ܩܘܪܒܐ ܥܠ ܚܕ ܬܚܡܢܬܐ، ܩܕ ܗܝ ܬܚܡܢܬܐ ܡܫܝܚܐ ܫܩܝܠܗ ܝܠܗ ܡܢ ܐܠܗܐ ܘܐܝܟ ܒܪܢܫܐ ܒܚܝܐ ܝܠܗ، ܘܒܥܝܐ ܝܠܗ ܩܕ ܒܪܢܫܐ ܚܕ ܠܕܗܘ ܐܚܪܢܐ ܗܘܝ ܩܘܪܒܐ. ܐܗܐ ܡܢܕܝ ܕܥܕܬܐ ܕܝܠܝܬܐ ܕܝܗ ܝܠܗ، ܐܗܐ ܚܪܡ ܕܝܠܝܬܐ ܕܝܗ ܝܠܗ. ܡܢܕܝ ܕܐܪܒܥܐ ܚܡܫܐ ܠܐ ܝܕܥܢ ܐܢܝ ܠܐ ܝܢܐ ܡܘܓܐ. ܣܒܝܬܐ، ܚܕܟܡܐ ܡܝ̈ܐ ܒܥܝܬ ܫܬܝ؟ What's this? Yes, можешь ходить сюда, да, немножко вот. Okay. ܡܢܕܝ ܕܐܪܒܥܐ ܚܡܫܐ ܝܠܗ ܩܕ ܪܝܙܐ، порядок ܘܡܕܥܐ ܕܐܟܝ ܝܠܗ. ܓܪܓ ܗܘܐ ܚܕ ܡܢܕܝ ܡܘܪܝܙܐ، ܬܚܡܢܬܐ ܕܝܝ. ܒܠܟܐ ܕܪܒܐ ܡܢܕܝܢ̈ܐ ܫܦܝܪ̈ܐ ܐܝܬܠܗ، ܡܢܕܝܢ̈ܐ ܨܘܢ̈ܐ ܐܝܬܠܗ، ܡܢܕܝܢ̈ܐ ܕܘܙ ܐܝܬܠܗ، ܡܢܕܝܢ̈ܐ ܚܠܛܐ ܐܝܬܠܗ. ܐܢܐ ܬܚܡܢܬܝ ܓܘ ܡܘܕ уровень، ܓܘ ܡܘܕ ܕܪܓܐ ܡܘܪܝܙܘܢ. ܐܝܬܢ ܚܕ порядок ܓܘ ܬܚܡܢܬܐ، ܝܢ ܐܢܝ ܬܚܡܢܝܬ̈ܐ ܐܝܬ ܓܘܝ، ܐܝܢܐ ܐܢܐ ܡܦܠܘܚܢ ܐܝܡܢ ܕܠܐ ܝܕܥܢ. ܚܕ ܝܘܡܐ ܡܦܠܚܢ ܠܗ، ܚܕ ܝܘܡܐ ܠܐ ܡܦܠܚܢ ܠܗ. ܚܕ ܝܘܡܐ ܒܬ ܗܘܢ ܚܘܒܢܐ، ܚܕ ܝܘܡܐ ܒܬ ܗܘܢ ܡܪܚܡܢܐ، ܚܕ ܝܘܡܐ ܒܬ ܗܘܢ ܐܝܟ ܫܝܕܢܐ ܪܦܘܐ ܘܒܡܚܐ ܠܟܠܗ. ܚܕ ܝܘܡܐ ܒܬ ܗܘܢ ܚܕ ܦܨܠܐ ܐܚܪܢܐ. ܕܐܟܝ، ܡܘܕ ܪܝܙܐ ܐܝܬܢ ܓܘ ܕܐܗܐ ܕܝܠܝܬܐ ܕܝܝ، ܦܝܫܬܐ ܕܝܝ ܓܘ ܥܘܡܪܐ، ܕܝܠܝܬܐ ܕܝܝ؟ Okay، ܐܢ ܚܕ ܕܘܟܐ ܐܝܟ ܥܘܡܪܐ، ܐܝܟ ܚܪܡ، ܐܢܝ характеристика ܠܐ ܗܘܝ ܠܗ، ܟܐ ܗܘܐ ܓܘܗ ܚܝܐ؟ ܟܐ ܗܘܐ ܡܢܗ ܫܩܠܐ ܝܘܬܪܢܐ؟ ܟܐ ܗܘܐ ܩܐ ܕܐܢܐ ܗܡܢܢ ܥܠܗ؟ ܪܒܐ ܐܢܫ̈ܐ ܒܐܡܪܐ ܝܢܐ، ܢܘ، ܥܘܡܪܐ ܝܠܗ ܒܝܬ ܐܠܗܐ، ܐܢܫ̈ܐ ܒܥܝ ܠܘܟ، ܠܐ ܒܥܝ ܠܘܟ، ܩܫܐ ܗܘܐ ܨܦܝܝ، ܗܘܐ ܕܓܠܐ، ܗܘܐ аферист، ܗܘܐ бандит، ܡܘ، ܐܢܬ ܒܝܬ ܐܠܗܐ، ܒܪܚܫܐ ܒܐܬܝܐ ܝܘܬ. ܠܐ، ܠܐ ܝܠܗ ܗܕܟܐ. ܐܢܐ ܓܘ ܒܝܬ ܐܠܗܐ ܟܠܢ ܒܐܬܝܐ ܚܙܢ ܠܓܘܕܢ̈ܐ. ܒܐܬܝܐ ܝܘܢ ܫܡܥܢ ܟܬܒܐ ܩܕܝܫܐ، ܒܐܬܝܐ ܝܘܢ ܫܡܥܢ ܟܬܒܐ ܩܕܝܫܐ، ܫܩܠܢ ܚܕ ܝܘܠܦܢܐ، ܚܙܢ ܐܚܘܢܘ̈ܬܐ ܚܬܘ̈ܬܐ ܩܕ ܡܘܝܕܠ ܨܦܝܝ ܝܢܐ، ܡܘܝܕܠ ܚܘܒܢ̈ܐ ܝܢܐ. ܐܢ ܠܐܟܐ ܚܕ ܡܢ ܕܗܘ ܐܚܪܢܐ ܦܠܫܐ، ܚܕ ܩܐ ܕܗܘ ܐܚܪܢܐ ܟܪܐ، ܚܕ ܡܢ، ܩܫܐ ܐܡܪ ܫܘܠܢܐ ܩܕ ܡܪܐ ܝܠܗ ܠܐ ܝܠܗ ܒܥܒܕܐ، ܐܢܐ ܠܐ ܐܙܠ. ܒܬ ܐܙܠܢ ܚܕ ܕܘܟܐ ܐܚܪܬܐ. ܩܐ ܒܘܬ ܕܐܗܐ ܥܘܡܪܐ ܓܢܗ ܐܝܟ ܥܘܡܪܐ ܠܐ ܝܠܗ ατ‍රැܟܬܝܒܢܝ، ܠܐ ܝܠܗ ܓܪܫܢܐ. ܓܪܫܢܐ ܝܠܗ ܗܝ община ܩܕ ܕܐܟܝ ܩܒܘܠܘܟ ܝܠܗ. ܡܘܕ ܪܝܙܐ ܐܝܬܠܗ، ܐܝܬܢ ܓܘܗ порядок ܝܢ ܠܝܬܢ ܓܘܗ порядок. ܘܐܗܐ порядок، ܐܗܐ ܪܝܙܐ، ܝܠܗ ܪܝܙܐ ܩܕ ܝܠܗ ܐܣܝܪܐ ܥܠ ܡܪܕܘܬܐ، ܥܠ ܩܘܠܛܘܪܐ، ܝܢ ܝܠܗ ܚܕ ܪܝܙܐ ܩܕ ܝܠܗ ܐܣܝܪܐ ܥܠ ܚܕ ܠܘܓܝܩܐ. ܥܠ ܚܕ ܠܘܓܝܩܐ ܕܬܚܡܢܬܐ، ܘܗܝ ܠܘܓܝܩܐ ܝܠܗ ܐܝܟ ܥܒܕܐ ܩܐ ܚܘܒܐ، ܝܠܗ ܪܒ ܩܐ ܚܘܒܐ. ܣܒܒ ܠܘܓܝܩܐ ܕܪܒܐ ܓܗ̈ܐ ܠܙܡ ܕܫܬܫܚ ܠܗ، ܩܡܘܕܝ؟ ܣܒܒ ܠܥܠ ܡܢܗ ܐܝܬܢ ܚܘܒܐ. ܠܥܠ ܡܢܗ ܐܝܬܢ ܚܘܒܐ. ܐܗܐ ܡܢܕܝ ܕܐ ܚܕ ܡܢ ܝܘܠܦܢ̈ܐ ܐܨܠܝ̈ܐ ܕܩܕ ܡܫܝܚܐ ܡܘܠܦ ܠܗ. ܗܘ ܡܢܕܝ ܐܚܪܝܐ ܩܕ ܥܕܬܐ ܐܝܬܢ ܓܘܗ، ܝܢ ܚܪܡܐ ܐܝܬܢ ܓܘܗ، ܩܕ ܡܫܝܚܐ ܥܒܪܐ ܝܠܗ ܓܘܗ ܘܠܐ ܝܠܗ ܒܚܙܝܐ، ܝܠܗ ܕܟܝܘܬܐ ܓܘܢܝܬܐ. ܝܘܢ способный ܩܕ ܓܢܝ ܬܡܙܢ ܒܝܬܝ، ܓܢܝ ܬܡܙܢ ܬܚܡܢܝܬܝ، ܓܢܝ ܕܟܢ، ܝܢ ܝܘܢ ܣܢܝܩܐ ܥܠ ܚܕ ܦܪܨܘܦܐ ܐܚܪܢܐ، ܥܠ ܚܕ ܬܚܡܢܬܐ ܐܚܪܬܐ، ܥܠ ܚܕ ܝܕܥܐ ܐܚܪܬܐ، ܩܕ ܒܐܘܪܚܐ ܕܐܝܢ، ܒܝܘܬܪܢܐ ܕܐܝܢ ܐܢܐ ܡܨܢ ܓܢܝ ܕܟܢ. instrument ܕܕܟܝܬܐ ܕܗܘܢܐ ܕܝܝ، instrument ܕܕܟܝܬܐ ܕܚܝܘܬܐ ܕܝܝ ܝܘܢ ܓܢܝ، ܥܕܬܐ ܐܗܐ ܡܢܕܝ ܕܐ ܡܚܙܘܝܐ. ܐܝܢܐ ܐܝܡܢ ܡܫܝܚܐ ܥܒܪܐ ܝܠܗ ܓܘܗ، ܒܚܙܝܐ ܝܠܗ ܨܪܦܐ، ܙܒܘܢܐ، ܥܪ̈ܒܐ، ܝܘܢ̈ܐ، ܬܘܪ̈ܐ، ܙܘܙ̈ܐ ܫܚܠܘܦܐ، ܟܠ ܡܢܕܝ ܩܕ ܠܐ ܝܠܗ ܒܠܚܡܐ، ܒܠܚܡܐ ܥܠ ܚܕ община ܩܕ ܓܪܓ ܗܘܝ ܠܗ ܐܢܝ ܕܝܠܝܬ̈ܐ. ܩܐ ܒܘܬ ܕܐܗܐ ܐܓܪܣܝܐ ܕܡܫܝܚܐ، ܩܕ ܠܐ ܝܠܗ ܐܓܪܣܝܐ، ܘܪܒܐ ܐܢܫ̈ܐ ܡܢܕܝ ܐܝܟ ܐܓܪܣܝܐ ܒܚܫܒܐ ܝܢܐ، ܐܝܢܐ ܐܗܐ ܠܐ ܝܠܗ ܐܓܪܣܝܐ، ܐܗܐ ܠܐ ܝܠܗ безразличие. ܐܗܐ ܦܨܠܐ ܕܦܩܬܐ ܓܘ ܐܘܢܓܠܝܘܢ ܒܚܕܟܡܐ ܚܡܝܡܘܬܐ، ܒܫܚܝܢܘܬܐ، ܬܢܚ ܒܟܪܒܐ، в скобках، ܠܐ ܝܠܗ ܐܓܪܣܝܐ، ܝܠܗ ܩܕ ܐܢܐ ܩܐ ܚܝ̈ܐ ܕܝܘܟܘܢ، ܩܐ ܕܟܝܘܬܐ ܕܠܒܐ ܕܝܘܟܘܢ، ܩܐ ܬܪܬܐ ܕܝܘܟܘܢ، ܩܐ совесть ܕܝܘܟܘܢ، ܩܐ ܕܗܘ ܪܝܙܐ، порядок ܩܕ ܗܘܐ ܓܘ ܚܝܘܬܐ ܕܝܘܟܘܢ، ܠܐ ܡܨܢ ܗܘܢ безразличный. ܐܢܐ ܠܙܡ ܟܠܗ ܫܚܠܦܝ ܡܢ ܗܕܟܐ ܠܗܕܟܐ، ܩܐ ܒܘܬ ܕܐܝܐ ܕܡܚܕܘܪܐ ܝܠܗ ܦܛܘܪܐ ܕܝܗ. ܠܐ ܝܠܗ ܒܐܡܪܐ ܒܬܒܪܐ ܝܠܗ، ܒܫܡܛܐ ܝܠܗ، ܡܣܠܘܝܐ ܝܠܗ، ܒܕܝܢܐ ܝܠܗ ܥܠ ܡܘܬܐ، ܟܡܘܪܐ ܝܠܗ، ܠܐ، ܡܚܕܘܪܐ ܝܠܗ ܦܛܘܪܐ ܕܝܗ. Значит، ܐܚܢܘܟܘܢ ܓܪܓ ܚܕ внутренний، ܚܕ ܪܒܘܠܘܨܝܐ ܓܘܢܝܬܐ ܥܒܕܝܬܘܢ، ܡܢ ܗܕܟܐ ܠܗܕܟܐ. ܫܚܠܦܝܬܘܢ. ܐܝܡܢ ܐܗܐ ܡܢܕܝ ܐܚܟܝ ܫܚܠܦ، ܗܝ ܥܕܢܐ ܐܗܐ ܒܝܬܐ، ܐܗܐ ܒܝܬܐ، ܩܕ ܝܠܗ ܒܝܬܐ ܕܒܒܝ، ܒܝܬܐ ܕܨܠܘܬܐ، ܒܝܬܐ ܕܐܝܩܪܐ، ܒܝܬܐ ܕܢ ܡܨܐ ܐܢܫܐ ܚܙܐ ܠܗ. ܩܐ ܒܘܬ ܕܐܗܐ ܕܐ ܚܕ ܡܢ ܫܘܠܢ̈ܐ ܕܩܕ ܡܫܝܚܐ ܥܒܕ ܠܗ ܓܘ ܚܝܘܬܐ ܕܝܗ، ܪܒܐ ܠܐ ܝܗܘܐ ܐܙܢܐ ܕܚܪܡ. ܒܚܙܝܐ ܝܬܘܢ ܡܫܝܚܐ ܓܘ ܟܠ ܐܘܢܓܠܝܘܢ، ܒܐܡܪܐ ܒܚܕܪܐ ܝܠܗ ܓܘ ܡܬܘܬ̈ܐ، ܡܕܝܢܬ̈ܐ، ܒܬܦܩܐ ܝܠܗ ܒܐܢܫ̈ܐ، ܕܘܟܢ̈ܐ ܡܣܟܢ̈ܐ. ܠܐ ܝܠܗ ܒܠܝܠܐ ܒܝܘܡܐ ܝܬܝܒܐ ܓܘ ܚܪܡ، ܨܠܐ ܨܠܘܬܐ. ܩܡܘ؟ ܣܒܒ ܒܝܬܐ ܕܐܠܗܐ، ܗܘ ܒܝܬܐ ܕܩܕ ܠܙܡ ܕܟܝ ܠܗ، ܚܙܝ ܠܗ، ܗܘܐ ܡܪܐ ܕܐܝܩܪܐ ܩܐ ܦܪܣܬܐ ܕܫܪܪܐ ܘܕܘܙܘܬܐ، ܝܠܗ ܓܘ ܐܢܫ̈ܐ، ܝܠܗ ܓܘ ܕܝܘܟܘܢ. ܐܚܬܘܢ ܡܢ ܕܐܗܐ ܒܝܬܐ ܦܠܛܝܬܘܢ، ܐܗܐ ܒܝܬܐ ܩܪܝܪܐ ܡܪܝܪܐ ܝܠܗ. ܩܪܝܪܐ ܡܪܝܪܐ. ܠܝܬ ܠܗ ܟܘ ܡܢܕܝ ܕܩܕ ܗܘܐ ܐܬܪܟܬܝܒܢܝ. ܐܬܪܟܬܝܒܢܝ ܕܐܗܐ ܒܝܬܐ ܝܬܘܢ ܐܚܬܘܢ. ܝܢܐ ܦܪܨܘܦܘܟܘܢ، ܝܢܐ ܬܚܡܢܝܬܘܟܘܢ، ܝܠܗ ܓܚܟܘܟܘܢ، ܝܠܗ ܚܘܒܘܟܘܢ، ܝܠܗ ܫܠܡܘܟܘܢ ܚܕ ܩܐ ܕܗܘ ܐܚܪܢܐ. ܐܢ ܐܢܝ ܡܢܕܝܢ̈ܐ ܠܐ ܗܘܝ، ܐܗܐ ܥܘܡܪܐ ܠܐ، ܡܐ ܓܗܐ ܕܒܘܫ ܫܦܝܪܐ ܡܢ ܕܐܗܐ ܥܘܡܪܐ ܒܘܫ، ܛܒܐ ܚܕ ܕܘܟܐ ܕܡܘܙܝ، ܐܙܠܚ ܚܙܚ ܠܗ ܚܕ ܬܪܝ ܣܘܪ̈ܝܬܐ ܓܪܫܚ، ܘܐܝ ܟܡܐ ܫܦܝܪܐ ܝܢܐ ܐܝܩܘܢ̈ܐ، ܟܡܐ ܫܦܝܪܐ ܝܢܐ ܫܘܠܢ̈ܐ، ܐܝ ܚܪܬܐ ܐܙܠܚ ܒܝܬܐ. ܐܝܟ ܪܒܐ ܥܘܡܪ̈ܢܐ ܩܕ ܐܝܬܢ ܥܠܡܐ ܬܘܪܝܣܬܐ ܒܪܚܫܐ ܝܢܐ ܐܝܟ ܡܘܙܝ ܒܬܦܩܐ ܝܢܐ ܒܝܗ. ܠܐ ܚܕ ܕܘܟܐ ܕܩܕ ܐܢܐ ܓܪܓ ܕܥܪܢ ܥܠ focus ܗܘܝ ܠܝ ܚܕܟܐ ܥܠ ܕܝܠܝܬܐ ܕܓܢܝ، ܥܠ ܕܝܠܝܬܐ ܕܓܢܝ. ܩܐ ܒܘܬ ܕܐܗܐ ܕܐ ܠܐ ܗܘܝܐ ܩܕ ܐܢܝ ܡܢܕܝܢ̈ܐ ܗܕܟܐ ܦܝܫܝ. ܥܒܪܬܐ ܕܡܫܝܚܐ، ܬܦܩܬܐ ܕܡܫܝܚܐ ܒܐܢܫ̈ܐ ܡܢ ܚܕ ܐܘܪܚܐ ܠܐ ܗܘܝܐ ܩܕ ܠܐ ܗܘܐ ܫܘܚܠܦܐ. ܩܐ ܒܘܬ ܕܐܗܐ ܕܐ ܒܐܡܪܐ ܝܠܗ ܦܛܘܪܐ ܕܝܗ ܡܘܚܕܪܐ ܠܗ ܘܟܘܡܪܐ ܠܗ، ܘܠܐ ܐܡܪ ܕܐ ܩܕ ܚܘܫܘܢ ܐܢܝ ܡܢܕܝܢ̈ܐ ܓܘ ܥܠܘܠܐ ܥܒܘܕܘܢ ܠܗܘܢ. ܠܐ، ܐܘ ܡܢܕܝ ܕܠܐ ܐܡܪ. ܬܡܐ ܕܠܐ ܗܘܝܐ. ܬܡܐ ܕܠܐ ܗܘܝܐ ܐܢܐ ܕܣܢܣܬܐ ܕܓܢܝ ܙܒܢܢܗ. ܬܡܐ ܕܠܐ ܗܘܝܐ ܐܢܐ ܓܢܝ ܡܬܢܗ ܓܘ market، ܓܘ ܬܓܪܘܬܐ. ܐܢܝ ܓܢܝܗܝ ܚܘܛܠܢܝܬܐ ܕܐܠܗܐ، ܒܫܡܐ ܕܐܠܗܐ، ܒܫܡܐ ܕܗܝܡܢܘܬܐ، ܙܒܘܢܐ ܝܢܐ совесть ܕܝܗܝ، ܙܒܘܢܐ ܝܢܐ ܓܢܐ ܕܝܗܝ، ܙܒܘܢܐ ܝܢܐ ܗܘ ܡܢܕܝ ܕܣܢܣܬ ܩܕ ܐܝܬ ܠܗܘܢ. ܝܐ ܪܒ ܟܘܐ ܐܗܐ ܡܢܕܝ ܥܒܕܐ ܓܘ ܒܝܬܐ ܕܐܠܗܐ، ܓܘ ܥܠܘܠܐ، ܓܘ ܡܕܪܫܬܐ، ܠܐ ܝܕܥܢ ܓܘ ܕܘܟܢ̈ܐ ܐܚܪ̈ܢܐ، ܟܘ ܕܘܟܐ ܠܐ ܝܗܘܐ ܐܗܐ ܡܢܕܝ ܥܒܕܐ. ܠܐ ܝܘܢ ܒܪܝܐ ܓܘ ܕܐܗܐ ܕܘܢܝܐ ܩܕ ܐܢܝ ܕܝܠܝܬ̈ܐ ܛܒ̈ܐ ܕܝܝ ܒܟܦܝܟ ܙܒܢܢ ܠܗܘܢ. ܘܒܬܪܓܘܒܠܝܐ، ܬܪܓܘܒܠܝܐ ܡܘܕܝ ܝܠܗ؟ ܡܒܨܪܬܐ ܕܛܝܡܐ ܕܚܕ ܡܢܕܝ. ܐܢܬ ܒܐܡܪܐ ܕܐܗܐ ܝܠܗ ܠܡܕܐ 100 ܠܪ̈ܐ، ܐܢܐ ܬܪܓܘܬ ܥܒܕܢ ܡܨܠܢ ܥܠ 50 ܠܪ̈ܐ، ܥܠ 80 ܠܪ̈ܐ. ܟܡܐ ܡܨܢ ܐܢܐ ܡܒܨܪܢ ܡܢ ܚܕ ܡܢܕܝ ܕܩܕ ܕܘܙ ܝܠܗ، ܣܩܝܬ ܟܐ ܡܨܢ ܝܗܒܢ ܡܢ ܚܘܒܐ ܕܐܠܗܐ، ܡܢ ܕܗܘ ܫܠܡܐ ܕܩܕ ܠܙܡ ܗܘܐ основа ܕܬܘܪܣܝܐ ܕܡܒܘܥܐ ܕܚܝܘܬܐ ܕܝܝ، ܐܚܟܝ ܣܒܒ ܣܙܓܪܬ ܡܢܝ، ܚܕܬ ܒܝܝ، ܝܢ ܬܢܬ ܒܣܡܐ ܓܢܘܟ. ܡܨܢ ܠܐܟܐ ܐܡܪܢ ܟܠ ܚܕ ܡܢܕܝ ܕܠܒܝ ܛܠܒ، ܩܕ ܐܚܟܝ ܐܚܬܘܢ ܗܘܝܬܘܢ ܚܕܝܐ. ܠܐ ܝܘܚ ܐܬܝܐ ܚܕ ܩܐ ܕܗܘ ܐܚܪܢܐ ܠܐܟܐ ܡܚܕܝܚ، ܐܬܝܐ ܚܕ ܩܐ ܕܗܘ ܐܚܪܢܐ ܠܐܟܐ ܕܘܙ ܡܢܕܝܢ̈ܐ ܥܒܕܚ. ܒܚܕܬ ܒܝܗ ܪܒܐ ܨܦܝܝ. ܠܐ ܚܕܬ ܒܝܗ، ܐܚܢܢ ܠܐ ܟܠܚ ܡܢ ܥܒܕܬܐ ܕܗܘ ܫܘܠܐ ܕܩܕ ܝܠܗ ܕܘܙ، ܩܕ ܝܠܗ ܫܦܝܪܐ، ܩܕ ܝܠܗ ܪܕܝܐ، ܩܡ ܒܪܢܫܐ، ܩܡ ܐܠܗܐ، ܩܡ ܟܠ. ܣܝܠ ܐܗܐ ܝܠܗ. ܩܐ ܒܘܬ ܕܐܗܐ ܬܦܩܬܐ ܕܡܫܝܚܐ ܓܘ ܗܝܟܠܐ ܝܠܗ ܬܦܩܬܐ ܕܡܫܝܚܐ ܒܚܕ общество ܪܒܐ ܓܘܪܬܐ. ܡܢܕܝ ܐܚܪܝܐ ܩܕ ܒܥܝܢ ܐܡܪܢ ܝܠܗ ܐܗܐ، ܩܕ ܗܝܟܠܐ، ܚܪܡ ܩܕܡܬܐ، ܐܝܬ ܗܘܐ ܠܗܘܢ ܐܪܒܥܐ ܬܪ̈ܥܢܐ. ܘܐܠܬܪ ܝܗܘܐ ܥܠ ܓܒܐ ܕܫܡܫܐ، ܕܐܟܝ ܕܐܕܝܐ ܝܠܗ ܠܐܟܐ، ܘܥܘܡܪܐ ܕܡܪܝ ܬܐܘܡܐ ܓܘ ܡܬܐ ܕܓܪܕܒܢܝ. ܩܕ ܡܕܘܥܐ ܝܠܗ ܩܕ ܡܢ ܟܠ ܓܒܢ̈ܐ ܡܨܝ ܐܢܫ̈ܐ ܐܬܝ، ܡܢ ܡܕܢܚܐ، ܡܢ ܡܥܪܒܐ، ܡܢ ܓܪܒܝܐ، ܡܢ ܬܝܡܢܐ، ܡܢ ܟܠ ܕܘܟܢ̈ܐ ܡܨܝ ܐܬܝ. ܐܝܢܐ направление ܕܟܠܗ، направление ܕܟܠܗ ܠܙܡ ܗܘܝܐ ܥܠ ܫܪܪܐ، ܥܠ ܒܗܪܐ، ܥܠ ܕܘܙܘܬܐ، ܩܕ ܝܗܘܐ symbol ܕܫܡܫܐ. Symbol ܕܫܡܫܐ. ܐܕܝܐ ܐܢ ܐܗܐ направление ܐܢܐ ܠܝܬ ܠܝ، ܐܢ ܐܗܐ ܬܚܡܢܬܐ ܐܢܐ ܠܝܬ ܠܝ، ܐܢܐ ܒܝܬܐ ܕܐܠܗܐ ܕܐ ܡܨܢ ܥܒܕܢ ܕܘܟܐ ܕܙܒܢܬܐ ܙܒܢܬܐ، ܒܝܬܐ ܕܓܢܝ ܕܐ ܡܨܢ ܥܒܕܢ، ܟܠܦܬܐ ܕܓܢܝ ܕܐ ܡܨܢ ܥܒܕܢ، ܐܬܪܝ ܕܐ ܡܨܢ ܥܒܕܢ، ܡܕܪܫܬܝ ܕܐ ܡܨܢ ܥܒܕܢ، ܦܘܠܝܛܝܩܐ ܕܝܕܗ ܡܨܢ ܥܒܕܢܗ، ܟܠ ܕܘܟܐ ܒܥܝܐ ܝܠܗ ܬܪܓܘܒܠܐ. ܘܐܗܐ ܡܢܕܝ ܝܠܗ ܩܕ ܩܐ ܐܝܩܪܐ ܕܚܕ ܒܪܢܫܐ ܠܐ ܝܠܗ ܚܫܝܚܐ. ܘܐܗܐ ܚܡܝܡܘܬܐ ܕܡܫܝܚܐ، ܗܕܟܐ ܢܓܦܬܐ ܕܡܫܝܚܐ ܒܕܐܢܝ ܐܢܫ̈ܐ ܝܠܗ ܩܕ ܐܢܐ ܪܒܐ ܡܢ ܕܐܗܐ ܡܢܕܝ ܠܐ ܝܘܢ ܣܙܓܘܪܐ ܘܠܐ ܡܨܢ ܡܢ ܕܦܢܐ ܥܒܪܢ ܒܙܪܙ ܕܝܟܝ ܬܢܢ، вы свободны, ܙܪܥܬ то, что хотите. ܐܢܐ ܐܬܐ ܠܝ ܩܐ ܕܝܘܟ ܐܡܪܝ ܗܕܟܐ ܠܐ ܝܠܗ، ܐܝܢܐ ܒܥܝܬܘܢ ܗܕܟܐ، пожалуйста. ܩܕ ܐܚܟܝ ܐܢܫ̈ܐ ܦܝܫܝ ܬܡܐ. ܠܐ، ܡܫܝܚܐ ܡܘܚܕܪ ܐܗܐ ценность. ܘܐܗܐ ܡܚܕܪܬܐ ܠܙܡ ܗܘܝܐ، ܐܗܐ ܫܘܚܠܦܐ ܠܙܡ ܗܘܐ ܓܘ ܚܝ̈ܐ ܕܟܠ ܚܕ ܡܢܢ، ܦܪܝܫܐܝܬ ܓܘ ܩܕܫܬܐ ܕܥܕܬܐ، ܣܒܒ ܝܠܗ ܐܕܝܐ период ܩܕ ܐܚܢܢ ܥܕܬܐ ܒܥܝܚ ܩܕ ܫܚܠܦܚ، ܘܥܕܬܐ ܝܘܚ ܐܚܢܢ. ܕܟܘܪܘܢ ܠܐܗܐ ܡܢܕܝ، ܥܘܡܪܐ ܝܬܘܢ ܐܚܬܘܢ، ܒܝܬܐ ܕܐܠܗܐ ܝܬܘܢ ܐܚܬܘܢ، ܝܠܗ ܒܝܬܘܟܘܢ، ܝܢܐ ܝܠܘܟܘܢ، ܝܢܐ ܚܙܡܢܘܟܘܢ، ܐܢܫܘܟܘܢ، ܐܚܘܢܘ̈ܬܘܟܘܢ، ܚܬܘ̈ܬܘܟܘܢ. ܟܠ ܚܕ ܐܢܫܐ ܕܒܬܦܩܐ ܝܬܘܢ ܒܝܗ، ܝܠܗ ܚܕ ܐܢܫܐ ܩܕ ܐܠܗܐ ܒܚܝܐ ܝܠܗ ܓܘܗ. ܣܒܒ ܐܢ ܐܠܗܐ ܠܐ ܚܝܐ ܓܘܗ، ܐܘܢ ܠܐ ܚܝܐ. ܐܗܐ ܗܝܡܢܘܬܐ ܕܝܢ ܝܠܗ. ܐܢ ܐܢܝ ценности ܠܐ ܗܘܝ ܓܘܗ، ܐܘܢ ܒܬ ܗܘܐ ܚܕ ܡܢܕܝ ܚܝܐ، ܐܝܢܐ ܠܐ ܚܕ ܡܢܕܝ ܕܒܚܝܐ ܝܠܗ. Живой ܒܬ ܗܘܐ، ܐܝܢܐ жизнь ܠܐ ܗܘܝ ܠܗ. ܪܒܐ разница ܐܝܬܢ ܒܝܠ ܕܐܢܝ ܬܪܝ ܡܢܕܝܢ̈ܐ. ܩܐ ܒܘܬ ܕܐܝܐ ܩܕ ܐܢܐ ܬܦܩܢ ܒܚܕ ܐܢܫܐ ܘܡܬܢ ܐܝܩܪܝ ܩܬܗ، ܓܪܓ ܡܢ ܕܐܢܝ ܕܝܠܝܬ̈ܐ ܕܩܕ ܐܡܝܪܐ ܠܝ ܫܩܠ ܣܗܡܐ ܘܫܩܠ ܝܘܬܪܢܐ، ܘܠܐ ܚܫܒ ܟܠ ܡܢܕܝ ܝܠܗ ܓܘ market. ܟܠ ܡܢܕܝ ܝܠܗ ܗܕܟܐ ܒܫܚܠܦܬܐ ܕܛܝܡܐ ܘܙܒܢܬܐ ܙܒܢܬܐ. ܘܫܘܒܚܐ ܠܐܠܗܐ، ܐܡܝܢܐ. ܐܗܐ ܪܙܐ ܩܕܝܫܐ ܐܕܝܘܡ ܒܬ ܡܩܪܒܚ ܠܗ ܥܠ ܢܝܬܐ ܕܠܘܕܡܝܠܐ، ܝܠܗ ܒܪܬ ܙܘܓܐ ܕܝܘܣܟܐ، ܘܐܕܝܘܡ ܝܘܡܐ ܒܬܪ ܪܙܐ ܦܪܩ ܠܗ ܒܨܠܚ ܓܘ ܨܠܘܢܐ ܕܥܘܡܪܐ، ܘܝܘܣܟܐ ܥܒܝܕܐ ܝܠܗ ܛܥܡܬܐ ܕܪ̈ܚܡܐ ܩܬܗ، ܐܠܗܐ ܡܢܚ ܠܗ، ܐܠܗܐ ܝܗܒܠ ܠܗ ܣܗܡܐ ܓܘ ܡܠܟܘܬܐ ܕܫܡܝܐ ܘܚܘܠܡܢܐ ܐܡܝܢܐ ܩܬܗ ܘܩܐ ܦܝܫܢ̈ܐ ܕܡܢ ܒܬܪ ܕܝܗ. ܘܐܦ ܗܕܟܐ ܡܩܪܘܒܐ ܪܙܐ ܩܐ ܦܪܢܣ، ܐܠܗܐ ܡܢܚ ܠܗ ܐܘܦ ܗܘ ܘܝܗܒܠ ܠܗ ܣܗܡܐ ܓܘ ܡܠܟܘܬܐ ܕܫܡܝܐ. ܦܪܢܣ ܠܐ ܝܬܘܢ ܒܝܕܥܝܐ ܒܠܟܐ ܕܪܒܐ ܡܢܘܟܘܢ، ܝܠܗ ܣܒܘܢܐ ܕܠܝܢܐ، ܒܒܐ ܕܡܪܝܢܐ. ܐܠܗܐ ܡܢܚ ܠܗܘܢ، ܐܠܗܐ ܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ.